नमस्कार शुभ सकाळ। आज नवेम्बर मास 14 तारीख शुक्रवार। आपणक भल पाइबा और आशीर्वाद स्वरूप गोटे गोटे लाइक कर दियंतु एवं नुआ होइथिले चैनल को सब्सक्राइब करी पाखरे थिबा बेल आइकन को क्लिक कर दियंतु। मु आज आपण मानक पई केतेगोटी गुरुत्वपूर्ण खबर आनिछि। आजिर प्रथम खबर, राज्य रे बढ़ुची शीत। गुरुवार 10 डिग्री तले 4 सहरर तापमात्रा थिला बेले सिमिलीगुड़ा सबुठु ठंडा सहर पलटिछि। एठारे तापमात्रा 7.1 डिग्री रहिछि। सेहीपरि जी उदयगिरी रे तापमात्रा 7.4 डिग्री थिला बेले दारिंगीबाड़ी रे 7.5 एवं फुलबाणी रे 8.5 डिग्री तापमात्रा रहिछि। 15 डिग्री तले ट्विन सिटी रो रात्रि तापमात्रा थिला बेले कटक रे 14.6 एवं भुवनेश्वर रे तापमात्रा 14.1 डिग्री रहिछि। परवर्ती खबर, आज नुआपड़ा भोट गणति सह आसीबो जनादेश। नुआपड़ा पाइब नुआ विधायक जय ढोलकिया, स्नेहांगिनी छुरिया ना घासीराम माझी किंबा अन्य केही। आज ता स्पष्ट होइजिबो। चालिबो भोट गणति आउ आसीबो जनादेश। आज सकाळ 8टारू कड़ा सुरक्षा मध्य आरंभ हेबो भोट गणति। सकाळ 8टारे बैलेट पेपर पर ईवीएम गणति आरंभ हेबो। मोट 14टी टेबुल 26 राउंड गणति हेबो। पोस्टाल बैलेट पई रहिबो गोटिए टेबुल। प्रति टेबुल पई रहिबे 3 अधिकारी। ईवीएम रे सील होई रहिछि 14 प्रार्थीଙ୍କ भाग्य। मतदान परे नेशनल कॉलेज स्थित स्ट्रांग रूम रे समस्त 358 ईवीएम को सुरक्षित रखा जाइछि। स्ट्रांग रूम को केंद्रीय सुरक्षा बाहिनी सह त्रिस्तरीय सुरक्षा बलय भितर रखा जाइछि। सीसीटीवी सह सुरक्षा कर्मी 24 घंटिया पहरा देउछंती। एहा सह जिल्लापाल और आरक्षी अधीक्षक मध्य व्यवस्था को कड़ाकड़ी अनुध्यान करुचंती। केंद्रीय पुलिस बल, राज्य पुलिस फोर्स सह लोकल पुलिस एही त्रिस्तरीय सुरक्षा दायित्व रे अछंती। परवर्ती खबर, युवपीढ़ी पई खुशी खबर आनिला बैंक ऑफ बरोदा। चाकरी सह अभिज्ञता देबा पई विज्ञप्ति प्रकाश कला बैंक ऑफ बरोदा। बैंक तरफरु एबे 2700 पदवी पई योग्य प्रार्थी खोजा आरंभ होईची। बैंक ऑफ बरोदा .bank.in को जाई लोके ऑनलाइन रे एही चाकरी पई आवेदन करि परिबे। आवेदन प्रक्रिया नवेम्बर 11 तारिख रु डिसेम्बर 1 तारिख पर्यंत जारी रहिबो। जो माने बैंकिंग क्षेत्र में निजर कैरियर गढ़िबा को चाहुचंती सेमानक पई एहा एक सुवर्ण सुजोग। एप्रिसिएंट पदवी पई बैंक ऑफ बरोदा पक्षरु विज्ञप्ति जारी करा जायछि। आवेदनकारी बयस सीमा सर्वनिम्न 20 वर्ष होइतिबा सह सर्वाधिक 28 वर्ष होइतिबो। आवश्यक सरकारी नियम अनुसार अनुसूचित जाति, अनुसूचित जनजाति पई 5 वर्ष, ओबीसी पई 3 वर्ष एवं दिव्यांग आवेदनकारी 10 वर्ष बयस छाड़ करा जायछि। आवेदनकारी कौनसी स्वीकृतिपात्र विश्वविद्यालय जेकोसी विभाग रे स्नातक डिग्री हासिल करिथिबा आवश्यक। परवर्ती खबर, राजस्व मंत्री सुरेश पुजारी अध्यक्षतार गुरुत्वपूर्ण बैठक पुरी सर्किट हाउस परिसर रे बसिथिला। एथिरे जिल्लापाल, उपजिल्लापाल सह 11टी ब्लॉक रो तहसीलदार उपस्थित थिले। सत्यवादी विधायक, ब्रह्मगिरी विधायिका मध्य उपस्थित थिले। पुरी बासिंदा जमी जमा समस्यार समाधान उपरे बैठक रे आलोचना होईछि। परवर्ती खबर, एएसओ मुख्य लिखित परीक्षा बातिल। जुलाई 13 रे होइतिबा परीक्षा को रद्द करिसेंती हाईकोर्ट। डिसेम्बर 7 तारिख रे सानी परीक्षा हेबो। जुलाई 13 रे होइतिबा परीक्षा परिचालन रे विभ्राट होइतिबार संदेह करी हाईकोर्ट रजिस्ट्रार एही परीक्षा को बातिल करिसेंती। एएसओ प्रिलिमिनरी परीक्षा रे कृतकार्य होइतिबा 7113 जन परीक्षार्थी मुख्य लिखित परीक्षा देइथिले, किंतु परीक्षा परिचालन रे एजेंसी रो कार्यकलाप को नै संदेह प्रकट करिथिला हाईकोर्ट। फल रे हाईकोर्ट पक्षरु विज्ञप्ति जारी करा जाई मुख्य परीक्षा को बातिल करा जाईछि। डिसेम्बर 7 तारिख रे हेबाकु थिबा सानी परीक्षा प्रथम दिन सिटिंग रे इंग्राजी रहिछि। एही परीक्षा सकाळ 9 टारू पूर्वाह्न 11टा पर्यंत हेबो। परे द्वितीय सिटिंग मध्याह्न 12 टारू अपराह्न 1 जाय रहिछि। सेथिरे जनरल अवेयरनेस एवं रीजनिंग परीक्षा हेबो। तृतीय सिटिंग रे गणित परीक्षा अपराह्न 2:30 रु 4:30 पर्यंत करा जिवो। सानी परीक्षा पई आशायी माने नवेम्बर 17 रु डिसेम्बर 5 तारिख मध्य सेमानकर एडमिट कार्ड डाउनलोड करि परिबे। परवर्ती खबर, दिल्ली रे विस्फोरण पछरे ओडिशा लिंक कथा जना पड़िछि। ओडिशा रे आतंकी मुजामिल शकील संपर्क रहिछि। जेरा बेले एभली चांचल्यकर तथ्य तदंतकारी टीम हातरे लागिछि। मुजामिल रो व्हाट्सएप रे जांच बेले ओडिशा रो किछि नंबर सहित मेसेज रे कथावार्ता होइथिबार जना पड़िथिला। तेबे ओडिशा रो केउ माने मुजामिल संपर्क रे थिले, काहेकि से माने मुजामिल सह कथावार्ता बा चैटिंग करूथिले, एहार खोलताड़ करिवो एनआईए।
ମିଳିଥିବା ତଥ୍ୟରୁ ଏନ୍ଆଇଏ ଟିମ୍ କେତେକଙ୍କ ତାଲିକା କରିଛି। ବିଶେଷ କରି କଟକ ଜିଲ୍ଲାର ଏକ କଲେଜକୁ ଏନେଇ ସନ୍ଦେହ ସୃଷ୍ଟି ହୋଇଛି। ଏ ସମ୍ପର୍କରେ ଅଧିକ ତନାଘନା ପାଇଁ ଖୁବ୍ ଶୀଘ୍ର ଏନ୍ଆଇଏର ଏକ ଟିମ୍ ଓଡ଼ିଶା ଆସିବ ବୋଲି ଜଣାପଡ଼ିଛି। ପରବର୍ତ୍ତୀ ଖବର, ଓଡ଼ିଶା ଆଦର୍ଶ ବିଦ୍ୟାଳୟ ପ୍ରବେଶିକା ପରୀକ୍ଷା 2026 ଏବଂ ଓଡ଼ିଶା ଖଣି ଆଦର୍ଶ ବିଦ୍ୟାଳୟ ପ୍ରବେଶିକା ପରୀକ୍ଷା 2026 ପାଇଁ ଅନଲାଇନ୍ ଫର୍ମ ପୂରଣ ଗୁରୁବାର ଠାରୁ ଆରମ୍ଭ ହୋଇଛି। ମାଧ୍ୟମିକ ଶିକ୍ଷା ପରିଷଦ ଓଡ଼ିଶା ଦ୍ୱାରା ଜାରି ବିଜ୍ଞପ୍ତି ଅନୁଯାୟୀ ଶିକ୍ଷାବର୍ଷ 2026-27 ପାଇଁ ରାଜ୍ୟର ବିଭିନ୍ନ ଆଦର୍ଶ ବିଦ୍ୟାଳୟରେ ଷଷ୍ଠ ଶ୍ରେଣୀରେ ସିଧାସଳଖ ନାମଲେଖା ଏବଂ ସପ୍ତମ, ଅଷ୍ଟମ ଓ ନବମ ଶ୍ରେଣୀରେ ଖାଲିଥିବା ଆସନରେ ପାର୍ଶ୍ୱ ପ୍ରବେଶ ପାଇଁ ଓଭେଟ୍ 2026ର ଫର୍ମ ପୂରଣ ଆରମ୍ଭ ହୋଇଛି। ସେହିପରି ଓଡ଼ିଶା ଖଣି ଆଦର୍ଶ ବିଦ୍ୟାଳୟରେ ଷଷ୍ଠ ଶ୍ରେଣୀରେ ସିଧାସଳଖ ନାମଲେଖା ଏବଂ ସପ୍ତମ, ଅଷ୍ଟମ ଓ ନବମ ଶ୍ରେଣୀରେ ଖାଲିଥିବା ଆସନ ପାଇଁ ଓମଭେଟ୍ 2026 ପାଇଁ ମଧ୍ୟ ଅନଲାଇନ୍ ଫର୍ମ ପୂରଣ ଆରମ୍ଭ ହୋଇଛି। ଓଭେଟ୍ 2026 ଏବଂ ଓମଭେଟ୍ 2026 ପ୍ରବେଶିକା ପରୀକ୍ଷା ପାଇଁ ଅନଲାଇନ୍ ପଞ୍ଜୀକରଣ ନଭେମ୍ବର 25 ମଧ୍ୟରାତ୍ରି ପର୍ଯ୍ୟନ୍ତ ଜାରି ରହିବ। ପ୍ରାର୍ଥୀମାନେ www.bseodisha.ac.in ଏବଂ www.oab.edu.in ୱେବସାଇଟ୍ ମାଧ୍ୟମରେ ଆବେଦନ କରିପାରିବେ। ଫର୍ମ ପୂରଣରେ କୌଣସି ଅସୁବିଧା ହେଲେ ପ୍ରାର୍ଥୀମାନେ ହେଲ୍ପଲାଇନ୍ ନମ୍ବର 9861924807ରେ ଯୋଗାଯୋଗ କରିପାରିବେ। ପରବର୍ତ୍ତୀ ଖବର, ଦିଲ୍ଲୀ ଲାଲକିଲ୍ଲା ନିକଟରେ ଘଟିଥିବା ବିସ୍ଫୋରଣରେ ମୃତ୍ୟୁ ସଂଖ୍ୟା ବୃଦ୍ଧି ପାଇଛି। ଏଲ୍ଏନ୍ଜିପି ହସ୍ପିଟାଲରେ ଚିକିତ୍ସାଧୀନ ଅବସ୍ଥାରେ ଆଉ ଜଣେ ପୀଡ଼ିତାଙ୍କର ମୃତ୍ୟୁ ଘଟିଛି। ଏହା ସହ ମୃତ୍ୟୁ ସଂଖ୍ୟା 13ରେ ପହଞ୍ଚିଛି। ମୃତକଙ୍କୁ ବିଲାଲ ବୋଲି ଚିହ୍ନଟ କରାଯାଇଛି। ଦିଲ୍ଲୀ ପୋଲିସର ସୂଚନା ଅନୁଯାୟୀ ହସ୍ପିଟାଲ ଗୁରୁବାର ସକାଳେ ବିଲାଲଙ୍କର ମୃତ୍ୟୁ ରିପୋର୍ଟ ହୋଇଛି। ପରବର୍ତ୍ତୀ ଖବର, କଟକର ବାଲିଯାତ୍ରାର ଆଜି ଶେଷ ସନ୍ଧ୍ୟା। କଟକର ଶ୍ରେୟା ଘୋଷାଲ ନାଇଟ୍ ଶୋରେ ଅସମ୍ଭାଳ ଭିଡ଼। ଠେଲାପେଲା ଭିଡ଼ ନିୟନ୍ତ୍ରଣ ପାଇଁ ପୋଲିସ ନାକେଦମ। ସ୍ଥିତି ନିୟନ୍ତ୍ରଣ ପାଇଁ ପୋଲିସର ମୃଦୁ ଲାଠିଚାଳନା। ଠେଲାପେଲାରେ ଅସୁସ୍ଥ 3 ଜଣ ମେଡିକାଲରେ ଭର୍ତ୍ତି। ପରବର୍ତ୍ତୀ ଖବର, ଦିଲ୍ଲୀ କାର୍ ବିସ୍ଫୋରଣର ରହସ୍ୟ ଉନ୍ମୋଚିତ ହେବାକୁ ଯାଉଛି। ବିପଦ ସୃଷ୍ଟି କରୁଥିବା ଲାଲ ବ୍ରିଜା କାର୍ଟି ଏବେ ଠାବ ହୋଇଛି। ଫରିଦାବାଦ ଆତଙ୍କବାଦୀ ମଡ୍ୟୁଲ ସହିତ ଜଡ଼ିତ ଲାଲ ବ୍ରିଜା କାର୍, ଯାହାକୁ ପୋଲିସ ଖୋଜୁଥିଲା, ତାହା ମିଳିଛି। ପୋଲିସ ଅଲ୍ ଫଲାହ ବିଶ୍ୱବିଦ୍ୟାଳୟରୁ ଏହି ଲାଲ ବ୍ରିଜା କାର୍ଟି ଉଦ୍ଧାର କରିଛି। ଏହା ଡକ୍ଟର ଟେରର ମଡ୍ୟୁଲର ଚତୁର୍ଥ କାର୍ ଥିଲା, ଯାହା ଏପର୍ଯ୍ୟନ୍ତ ନିଖୋଜ ଥିଲା। ଅନୁମାନ କରାଯାଉଥିଲା ଯେ ଏଥିରେ ବିସ୍ଫୋରକ ଥାଇପାରେ। ବର୍ତ୍ତମାନ କାର୍ଟି ତଦନ୍ତାଧୀନ ଅଛି। ଫରିଦାବାଦ ଡାକ୍ତର ଆତଙ୍କୀ ମଡ୍ୟୁଲର ତଦନ୍ତରୁ ଜଣାପଡ଼ିଛି ଯେ ମଡ୍ୟୁଲରେ ମୋଟ 4ଟି କାର୍ ଥିଲା। ଗୋଟିଏ ଶାହିନ ଡିଜାୟାର, ଦ୍ୱିତୀୟଟି ବିସ୍ଫୋରଣ ହୋଇଥିବା i20, ତୃତୀୟଟି ନଭେମ୍ବର 12ରେ ଉଦ୍ଧାର ହୋଇଥିବା ଇକୋସ୍ପୋର୍ଟସ୍ ଏବଂ ଚତୁର୍ଥଟି ବ୍ରିଜା କାର୍। ସୂତ୍ର ଅନୁଯାୟୀ ଏହି ଯାନଗୁଡ଼ିକ ଦିଲ୍ଲୀ ଏନ୍ସିଆରରେ ଗୁପ୍ତଚର, ବିସ୍ଫୋରକ ଯୋଗାଣ ଏବଂ ଆତଙ୍କବାଦୀ ଷଡ଼ଯନ୍ତ୍ର ଯୋଜନା ପାଇଁ ବ୍ୟବହୃତ ହୋଇଥିଲା। ପରବର୍ତ୍ତୀ ଖବର, ଦିଲ୍ଲୀର ଐତିହାସିକ ଲାଲକିଲ୍ଲା ନିକଟରେ ହୋଇଥିବା ବିସ୍ଫୋରଣ ଘଟଣାର ତଦନ୍ତ କରୁଥିବା ଅଧିକାରୀମାନେ ଏକ ବଡ଼ ଧରଣର ଷଡ଼ଯନ୍ତ୍ରର ଖୁଲାସା କରିଛନ୍ତି। ଜୈଶ ଇ ମହମ୍ମଦ ସହିତ ଜଡ଼ିତ ସନ୍ଦିଗ୍ଧ ଡାକ୍ତର ମଡ୍ୟୁଲ ଆସନ୍ତା ଡିସେମ୍ବର 6 ତାରିଖରେ ରାଷ୍ଟ୍ରୀୟ ରାଜଧାନୀ ଅଞ୍ଚଳ ଏନ୍ସିଆରର 6ରୁ 7ଟି ସ୍ଥାନରେ ସିରିଜ୍ ବିସ୍ଫୋରଣ କରିବାକୁ ଯୋଜନା କରିଥିଲା। ଗିରଫ ହୋଇଥିବା ସନ୍ଦିଗ୍ଧମାନେ ପଚରାପଚରି ବେଳେ ପ୍ରକାଶ କରିଛନ୍ତି ଯେ ସେମାନେ ବାବ୍ରି ମସଜିଦ ଭାଙ୍ଗିବାର ବାର୍ଷିକ ଦିନ ଅର୍ଥାତ୍ ଡିସେମ୍ବର 6କୁ ପ୍ରତିଶୋଧ ନେବା ପାଇଁ ଟାର୍ଗେଟ କରିଥିଲେ। ଗୁଇନ୍ଦା ସୂତ୍ରରୁ ଜଣାପଡ଼ିଛି ଯେ ଏହି ମଡ୍ୟୁଲ ଗୋଟିଏ 5 ପର୍ଯ୍ୟାୟ ବିଶିଷ୍ଟ ଯୋଜନା ପ୍ରସ୍ତୁତ କରିଥିଲା। ଫରିଦାବାଦର ଅଲ୍ ଫଲାହ ବିଶ୍ୱବିଦ୍ୟାଳୟରେ କାର୍ଯ୍ୟରତ କାଶ୍ମୀରୀ ଡାକ୍ତର ଉମର ମହମ୍ମଦ ହିଁ ବିସ୍ଫୋରଣ ହୋଇଥିବା i20 କାର୍ ଚଳାଉଥିଲା। ତଦନ୍ତକାରୀଙ୍କ ମତରେ ତାଙ୍କ ସହଯୋଗୀ ଡାକ୍ତର ମୁଜାକିଲ ଶେଖ ଓ ଶାହିନ ୟସିନ ଗିରଫ ହେବା ପରେ ଉମର ଭୟଭୀତ ହୋଇ ହତାଶରେ ଏହି କାର୍ ବିସ୍ଫୋରଣ ଘଟାଇଥିଲା। ଏହି ଘଟଣାରେ 13 ଜଣଙ୍କର ମୃତ୍ୟୁ ହୋଇଥିଲା ବେଳେ 20ରୁ ଅଧିକ ଆହତ ହୋଇଛନ୍ତି। ଜାତୀୟ ତଦନ୍ତକାରୀ ସଂସ୍ଥା ଦ୍ୱାରା ଘଟଣାର ଅଧିକ ତଦନ୍ତ ଚାଲିଛି। ପରବର୍ତ୍ତୀ ଖବର, 34 ଲକ୍ଷ ଆଧାର କାର୍ଡ ଭୂତ। ପଶ୍ଚିମବଙ୍ଗରେ ଦେଖିବାକୁ ମିଳିଛି ଏପରି ସାଂଘାତିକ ଘଟଣା। ପଶ୍ଚିମବଙ୍ଗରେ 34 ଲକ୍ଷ ଆଧାର କାର୍ଡଧାରୀଙ୍କୁ ମୃତ ଭାବେ ଚିହ୍ନଟ ହୋଇଛି। ଏନେଇ ନିର୍ବାଚନ ଆୟୋଗଙ୍କୁ ସୂଚନା ଦିଆଯାଇଛି। ଗତ 2009ରୁ ଆଧାର ବ୍ୟବସ୍ଥା ଆରମ୍ଭ ହୋଇଥିଲା। ସେବେଠାରୁ ବର୍ତ୍ତମାନ ପର୍ଯ୍ୟନ୍ତ ପ୍ରାୟ 34 ଲକ୍ଷ ମୃତକଙ୍କ ପାଖରେ ଆଧାର କାର୍ଡ ରହିଥିବାର ଜଣାପଡ଼ିଛି।
ଏହା ସହ ଆଧାର ନଥିବା 13 ଲକ୍ଷ ଅନ୍ୟ ମୃତ ବ୍ୟକ୍ତିଙ୍କର ମଧ୍ୟ ଚିହ୍ନଟ ହୋଇଛି। ଏହି ସମ୍ପୂର୍ଣ୍ଣ ତଥ୍ୟକୁ ୟୁଡିଆଇ ଅଧିକାରୀମାନେ ଆଜି ନିର୍ବାଚନ ଆୟୋଗଙ୍କୁ ସୂଚନା ଦେଇଛନ୍ତି। ନିର୍ବାଚନ ନେଇ ଆଧାର ସଂଶୋଧନ ଚାଲିଥିଲା ବେଳେ ଏପରି ଘଟଣା ସାମ୍ନାକୁ ଆସିଛି। ଏହି ଅଭିଯାନରେ ଭୋଟର ତାଲିକାରୁ ନକଲି ସମେତ ମୃତ ଅନୁପସ୍ଥିତଙ୍କୁ ହଟାଇବାକୁ ଲକ୍ଷ୍ୟ ରଖାଯାଇଛି। ବ୍ୟାଙ୍କଗୁଡ଼ିକୁ ମଧ୍ୟ ତଥ୍ୟ ସଂଗ୍ରହ କରାଯାଉଛି। ଆଧାର ସହ ଯୋଡ଼ାଯାଇଥିବା ବ୍ୟାଙ୍କ ଆକାଉଣ୍ଟଗୁଡ଼ିକରେ ବର୍ଷ ବର୍ଷ ଧରି KYC ହୋଇନଥିବା ଆକାଉଣ୍ଟକୁ ଚିହ୍ନଟ କରାଯାଉଛି। ତଥ୍ୟ ଯାଞ୍ଚ ପରେ ଏହି ନାମଗୁଡ଼ିକୁ ତାଲିକାରୁ ହଟାଯିବ ବୋଲି ଜଣାପଡ଼ିଛି। ପରବର୍ତ୍ତୀ ଖବର, ବିହାର ବିଧାନସଭାରେ 243 ଆସନରେ ମତଦାନ ଶେଷ ହେବା ପରେ ଏବେ ଭୋଟ ଗଣତି ପ୍ରସ୍ତୁତି ଚଳାଇଛି ନିର୍ବାଚନ କମିଶନର। ଏକ୍ଜିଟ୍ ପୋଲ୍ ଆସିସାରିଥିବା ବେଳେ ଏବେ ଏକ୍ଜାକ୍ଟ ପୋଲ୍ ଉପରେ ସମସ୍ତଙ୍କର ନଜର ରହିଛି। ଆଜି ବିହାର ଭୋଟ ଗଣତି ସକାଳ 8ଟାରୁ ଆରମ୍ଭ ହେବ। 38 ଜିଲ୍ଲାରେ ଭୋଟ ଗଣତି ପାଇଁ 46ଟି ମତଗଣନା କେନ୍ଦ୍ର କରାଯାଇଛି। ଭିଡିଓଟିକୁ ସମ୍ପୂର୍ଣ୍ଣ ଦେଖିଥିବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଜି ପାଇଁ ଖବର ଏତିକି। ନମସ୍କାର।